ତ ହେଲୋ, ହାଇ, ନମସ୍ତେ, ଭଲରେ ତ ସମସ୍ତେ? ମୁଇଁ ତୁମର ହିନସ୍ତିଆ ଜରିବେଟୁ ବିଶାଲ କୁମାର ପୂର୍ଣ୍ଣିମା। ତ ସବ୍ ଲୋକକେ ମୋର ୟୁଟ୍ୟୁବ ଲଗେ ସ୍ୱାଗତ। ସ୍ୱାଗତ ନାଇଁ, ସ୍ୱାଗତ। ସରି, ସରି, I am ବିଲକୁଲ ସରି। ତ ଜାନି ପାରତେ ରଇସା, ଆମେ କାଇ ଉପରେ ଭିଡିଓ ବନାବାକେ ଅଛି ଗଲୁନି। ତ ଲଗା ମସଲା ମାରି ମାରି ଗୋଟେ ଲଗା ଡାଇଲଗ ଏତେରୁ ତେବେ ସିନା ମଜା ଲାଗସି। ସତ୍ କଥା କି ନାଇଁ? बहुत तेज हो रहा है, बहुत। ତ ଆଜିର ମୌସମକେ ତ ଦେଖି ପାରତେ ରଇସା, କେନ୍ତା ହେଲା ଅଛି। ଇଟା ବୋଲେ ଆମର ପାଇଁ ନାଇଁ, ସିଙ୍ଗଲ ଲାଇଫ ମାନେ ନାଇଁ, ଜନ୍ ଜନ୍ ନୂଆ ନୂଆ କନିଆ ଆନଲେ। ତ ଭାଇ ମନ୍, ସାନ ବୟସେ ମାଇଜି ଆନି, ଭାଇଲେ ଫସବା ଚିନ୍ତା ବୋଲ ଗୀତ ଶୁନ ରବାସ। ତ ସାନ ବୟସେ ମାଇଜି ଆନା ନାଇଁ, କେନ୍ତା ବୋଲ ଦେଖା। କାଇଟାର ଲଗାନ ବସ୍ ମୁଇଁ ମିଶେ ଜାନି ରେ। क्या बोला तूने? ତ ଚାલો ଫୋକସ୍ କରବା ସେ ଭିଡିଓ ଲଗେ। ତ ଭାଇମାନେ, ସବୁ ଲୋକ୍ ଫେମସ୍ ହେବାକେ ଚାହିଁଲାସନି, ସବୁ ଲୋକ୍ ନାଁ କମାଇବାକେ ଚାହିଁଲାସନି, ସବୁ ଲୋକ୍ ପଇସା କମାଇବାକେ ଚାହିଁଲାସନି। ତ ଭିଡିଓ ବନାଇବାକେ ଅଛି, ଭାଇରାଲ ହେବାକେ ଅଛି, ମେନ୍ ହେଲା ଫାଷ୍ଟ ଗୋଟେ ଆଣ୍ଡ୍ରଏଡ୍ ଫୋନ୍ ଭଲଟା, ମସ୍ତ କ୍ୱାଲିଟି ଭିଡିଓ ବନାଇବାକେ ଅଛି, ମସ୍ତ ଫୋନ୍ ଗୋଟେ ଦରକାର। ସେକେଣ୍ଡ ହେଲା ମସ୍ତ କରି ଏଡିଟ୍ କରବାସ୍, ଏଡିଟ୍ କରବାଟା ମସ୍ତ କରି ଶିଖବାସ୍। ଆର୍ ଥାର୍ଡ ହେଲାନି ଟୋକି ସାଙ୍ଗେ ଭିଡିଓ ବନା, ଜଲଦି ଭାଇରାଲ ହେବାସ୍। ତ ଟୋକି ସାଙ୍ଗେ ବନାଲେ ମିଶା ଭାଇରାଲ ନାଇଁ, ଗୋଟେ କଣ୍ଟେଣ୍ଟ ରବାର ଅଛି, ଯାହାକି କମେଡି ସଙ୍ଗ। ତମର ବୋଲେ କେନ୍ତା ହେଇଛେ ଯେ ଦେଖା, ହଁ, ଆଜି ଗୋଟେ ଗୀତ ଛାଡ଼ିଦେଲା, କାଲି ଗୋଟେ ଡାଇଲଗ ଭିଡିଓ, କାଲି ଗୋଟେ କମେଡି ଭିଡିଓ, ଏମିତି ଛାଡ଼ିଲେ ନ ହେ। କଣ୍ଟେଣ୍ଟ ମାନେ ଗୋଟେ ସାଇଜରେ ଯିବାର ଅଛି। କମେଡି ମାନେ କମେଡି, ସଙ୍ଗ ମାନେ ସଙ୍ଗ। ଆର୍ ସଙ୍ଗରେ ଯାଇକରି ଆଳା ଥମନା ଦେଖେଇ କରି ବକୁଆ ବାଣ୍ଡା ଆମ। ତ ଭିଡିଓ ବନାବାସ୍, ମସ୍ତ କରି ଭିଡିଓ ବନାବାସ୍, ଯେନ୍ତା କ୍ୱାଲିଟିର, ଆରେ ମସ୍ତ ମଜା ଆସ୍ତେ ରବାର ଅଛି। ଭିଡିଓ ବନାବାସ୍ ତ ଏକ ନମ୍ବର ବନେଇ କରି ଛାଡ଼ବାସ୍। ନାଇଁ, ଆଜି ପାଇଁ ଯେନ୍ତିଟା ଗୋଟେ ବନେଇ ଦେଇକରି ଛାଡ଼ି ଦେବୁ ବୋଲେ ନା ହେ ଭାଇ, ଖାନ୍ଦା ଖାଇବ। ତ ହାରି ଲୋକର କଥା ମନ ନାଇଁ ଧରବାସ୍। ଲୋକ କାଇଟା କହିଲାନି, ତାକର ଘର ପିଲା ଏନ୍ତି ହେଲାନି, ସେନ୍ତି ହେଲାନି, ଲୋକମାନେ କହିବାଏ। ସେଟା ନ ମାନି କରି ମିଶା ନାଇଁ, ଭିଡିଓ ବନାଇ ଚାଲ। କହିବାଏ, ଭିଡିଓ ବନାଇ ଗଲେ କାଇସୁ? ମେହନତ କରି ଚାଲ, କେବେ ନହେଲେ କେବେ ଫଲ ମିଲବାଟା ମିଲସି ମୋର ଜାନ। ହଁ, ମେରି ଜାନ। ଭାଇ ମନ୍, ଯଦି ଘରର କାମ ତ ସବୁ ଲୋକ କରେସି, ତ କାମକେ କିନି ଜଲଦି ଜଲଦି କରି ଟାଇମ୍ ନିକରା, ଆର୍ ବି ରିଲ୍ସ ଭିଡିଓ ବନା। ଘରର ଲୋକ ତ ନାଇଁ, ଭିଡିଓ ବନା ବୋଲତେ ଛାଡ଼ବା କି ନାଇଁ? ଜାନେସ୍ ଆମର ଲୋକ ଗରିବ କୋଟି କୋଟି ମରିବ। ତ ସେଟାର ଲାଗି କେନ୍ତି କରି ମିଶା ଗୋଟେ ଟାଇମ୍ ନିକରା, ଟାଇମ୍ ନିକରି କରି ଭିଡିଓ ବନା ଆରେ ଭାଇରାଲ ହୁଆ। ମସ୍ତ କଣ୍ଟେଣ୍ଟ ନେଇକରି ଆସା ଭାଇ ମନ୍। ଆମର ତରଫରୁ ତମମାନକେ ଫୁଲ୍ ସପୋର୍ଟ। अभी मजा आएगा ना भिड़ू। ମଝିରେ ମଝିରେ ବ୍ରେକ୍ ଏତେ ରବାର ଅଛି, ସେଦିନ ମଜା ପଡ଼ିବ। ତ ଆଜିର ମୁଖ୍ୟ ଖବର, ବାଟରେ ଯାଉଥିଲି ମାଡ଼ିଦେଲି ଗୋବର। କି ବାସ୍ନା ରେ! ତ ଭାଇ ମନ୍, କୋନ୍ କୋନ୍ ତିନ୍ ଦେଖିଲାସନି ତ କମେଣ୍ଟ କରା। ଆର୍ ନିଜର ଗାଁ ନା ତୁନ୍ ଲେଖା, କାୟା ମିଶେ ଦେଖି ଦେଖବୁ କୋନ୍ କୋନ୍ ତିନ୍ ଦେଖସା। ତ ଆରେ ଭିଡିଓ ବନାବାର ହେଲେ ସୁନା, ଫାଷ୍ଟ ଗୋଟେ ଜନ୍ ଜନ୍ ଲାଜେବାସ୍ କି ନାଇଁ, ଲାଜେବା ଲୋକ୍ ଟ୍ରାଇପଡ୍ ଗୋଟେ ଲାଗେ ନା, ବୋଲେ ଷ୍ଟାଣ୍ଡ। ଏଥି ଲଟକାଇ ଦେବାସ୍ କୋନ୍ ବାଡ଼ି କୁଡ଼ି ବାଡ଼େ ଦେଇକରି ନା ଭିଡିଓ ବନା। ଆର୍ ଜନ୍ ଜନ୍ ତ ଲାଜେ ନା ହୁଆସ୍, ଜନ୍ ଲୋକ୍ ଭିଡିଓ ବନା। ପବ୍ଲିକ ଲୋକ୍ ଭିଡିଓ ବନାଲେ ନାଇଁ, ଭୟଙ୍କର ଭାଇରାଲ ହୁଆ। पैसा ही पैसा होगा। କଥା, ତୁମି ଜନ୍ ରିଲ୍ସ ବନାଇଲାସନି କି ନାଇଁ, ଜନ୍ ଅଡିଓ ଲଗେ, ତ ଗୀତ ଗୋଟେ ବାଜଲା, ଦେଖା। ମୋର ମନେ ଖାଲି ତୁଇ, ଖାଲି ତୁଇ। ସପନେ ଖାଲି ତୁଇ, ଖାଲି ତୁଇ। ମୋବାଇଲ ଛାଡ଼ିକରି ପଲାଇଯିବେ, ଏନ୍ତି ଡେଲ ଡେଲା ଦେଖତେ ରହ ଭାଇ, କନିଆ ଦେଖା ନାଇଁ। ମଚେ ପୁରି ଦେସି ଟୋଣ୍ଡେ ଏଡ଼ିକିଟା। ଗୋଟେ ଷ୍ଟାଇଲ ଆଏ, ଗୋଟେ ଫ୍ୟାସନାଲିଟି ଆଏ। ଗୋଟେ ଏନ୍ତି କରି, ଏନ୍ତି କରି, ଏନ୍ତି କରି କରି ଭିଡିଓ ବନେଇଲେ କିସ୍ ହେଲା? ମୋବାଇଲ ଛାଡ଼ିକରି ଉଠି ଯାଇସି ବୋଲେ ଡେଲ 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 ଡେଲ। 100ରୁ 90% ଠକି ମାନେ ଏନ୍ତି ଦେଖି ଦେଖି ଭିଡିଓ ବନେଇତେ ଭାଇ। ତ ଭାଇ ମନ୍, ଠକି ମୋରଟା ଫାଷ୍ଟ ଭାଇରାଲ ହୁଆ ଜାନସ୍ କାଇ? ତ ପିଲାମନକେ ବେଶୀ ମେହନତ କରବାକେ ପଡ଼ସି। ତ ଭାଇରାଲ ନାଇଁ ହେଲାନି ବୋଲିକରି ରିଲ୍ ବନେଇବାଟା ନାଇଁ ଛାଡ଼ା। ତ ମାଡ଼ି ଚାଲ। सब्र का फल बहुत बहुत मीठा हुआ है। हम मालूम है, तेरे बाप को मत सिखा। ମଝିରେ ମଝିରେ ବ୍ରେକ୍ ହେଇତେ ରୁଆ। ମୁଇଁ ତୁମର ବିଶାଲ ନାନା, ଚାକଟ ରୁଆ କାଣା, ମକେ କାଇଟେ ନାଇଁ ଜାଣା, ଆର୍ ପେଜ୍ କା ଦନା ଦନା। ଆର୍ ଗୋଟେ କଥା କି ସବୁ ଲୋକ୍, ଭାଇ ମକେ ଫଲୋ ବ୍ୟାକ୍ ଦେ, ଭାଇ ମକେ ଫଲୋ ବ୍ୟାକ୍ ଦେ। ଭାଇ ନିଜକେ ଏନ୍ତି ବନା, ଲୋକକେ ମାଗବା କାଛେ ଜରୁରତ ନାଇଁ, ସେ ନିଜେ ଦେବାର ଅଛି। ଆରେ ଭାଇ, ନିଜେ କଣ୍ଟେଣ୍ଟ ଭଲଟା ଗୋଟେ ବନା, ଲୋକମନ ମାନ୍କେ ନାଇଁ ପଡ଼େ, ନିଜେ ହେଇକରି ଟିଡ଼ିଙ୍ଗ କରିତେ ଫଲୋ ମାରବା। କାଟି କାଟି ନାଇଁ ଦେଖା ଭିଡିଓକେ, ପୁରା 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 ଦେଖା। କାଏଁ କି ବୋଲେ ମଝିରେ ମଝିରେ ଭୟଙ୍କର କଥା ମାନେ କହିଦେବି, ଭୟଙ୍କର ଭାଇରାଲ ହେବା ଟ୍ରିକ୍। ତ ହ୍ୟାସଟ୍ୟାଗ ଦେବାଟା ନା ଭୁଲକା। ଯେନ୍ତା କି କମେଡି ଏ ବେଲେ କମେଡି ଦିଆସ୍, ଆର୍ କମେଡି ଜାଗା ତାନେ ସେଡ୍ ନା ଦିଆସ୍, ସେଡ୍ ଭିଡିଓ ସେଡ୍ ଦିଆସ୍, ସବୁ ଟାଇଟଲ ଲେଖା। ଆର୍ କାଏଁ ବୋଲବା, ତ ଟ୍ୟାଗ୍ କରିରବାସ୍ କି ନାଇଁ କୋଲାବରେସନ୍, ତ ଗୋଟେକେ ଲୋକକେ କରବାସ୍। ଏକେ ତାକେ, ଏକେ ତାକେ 50 ଲୋକକେ କରିଦି ରେ ଭାଇ। ବୋଇଲେ ଏତ୍କି ଲୋକର୍ ଫଲୋୱର୍ସ ହେଇକରି ଏତ୍କି ଗାଦା ଭ୍ୟୁ ଆସ୍ସି ବୋଲା ପରା। ବୁଆ ଭଣ୍ଡା ମନ୍। ତ ଭାଇ ମନ୍, କଲା ମିଶି ମିଶା କରା ନାଇଁ, ଗୋଟେ ଷ୍ଟୋରି ମାରିଦେସ ଭାଇ ବୋଲିକରି କହିଦିଆସ୍, ଏ କଲାବ ପଲାବ କର ନାଇଁ। ତ ଭିଡିଓଟା ମିଶା ବେଶୀ ଲଙ୍ଗ୍ ହେଇଯାଏସି। ସେଥିର୍ ଲାଗି କୋନ୍ କୋନ୍ ଥି ଦେଖିଲାସ୍ ନି କମେଣ୍ଟ କରଲାସ୍ ତ। ତ ଭାଇ ମନ୍, ମସ୍ତ କରି ଭିଡିଓ ବନା, ମୋର୍ ମିଶା ଆଗକୁ ବଢ଼ା। ଜୁହାର କରିଦିଆସ୍, ମକେ ଆଶୀର୍ବାଦ ଦେଲିନି। ଧନ୍ୟବାଦ। ନୂଆରେ ଆଇଲା ଲୋକ ସବସ୍କ୍ରାଇବ କରିଦିଆସ୍।